ສະບາຍດີພີ່ນ້ອງປ້ອງປາຍ ມາພໍ້ກັນອີກເທື່ອໜຶ່ງພີ່ນ້ອງ ມາເບິ່ງນາ ເບິ່ງນາພີ່ນ້ອງ ເບິ່ງແລ້ວຫາອາຫານຕາ ເອີ້ນວ່າຈັ່ງໃດພີ່ນ້ອງ ມາຫາອາຫານຕາ ເບິ່ງ ໄດ້ເຮັດກັບມືວ່າຊັ້ນພີ່ນ້ອງ ເຫັນມັນງາມກະ ມັນຖອກມັນສອດກະດີໃຈພີ່ນ້ອງ ຈາກຄົນເຫັນແຕ່ເມື່ອກ່ອນເຂົາເຮັດ ຕົວເອງບໍ່ເຄີຍເຮັດ ໃຊ້ຊີວິດຢູ່ກຸງເທບມາ 10-20 ປີພີ່ນ້ອງ ເພິ່ງມາໄດ້ເຮັດນາປີແລກນີ້ ເຫັນແລ້ວກໍພູມໃຈຕົວເອງ ທີ່ໄດ້ລົງມືເຮັດເອງວ່າຊັ້ນພີ່ນ້ອງ ໂອ້ ງາມຄັກ ພໍໄປພໍມາ ນີ້ແຫຼະ ເອີ້ນວ່າກະໂຫຼກສັນຫຼັງຂອງຊາດນະ ເຮົາວ່າອາດຊິເມື່ອຍແດ່ ແຕ່ກໍພູມໃຈ ເຮົາໄດ້ກິນ ບໍ່ແມ່ນວ່າເຮັດຄ້ຳເຮັດຂາຍພີ່ນ້ອງ ເຮັດພໍໄດ້ກິນ ເຮັດແບບວ່າພໍພຽງ ເຮັດຫຼາຍຢ່າງປະສົມກັນ ປູກຂ້າວ ປູກຜັກ ລ້ຽງສັດ ລ້ຽງງົວ ລ້ຽງຄວາຍ ລ້ຽງໝູ ລ້ຽງເປັດ ລ້ຽງໄກ່ ພໍລ້ຽງປາກລ້ຽງທ້ອງພີ່ນ້ອງ ຢູ່ແບບເສດຖະກິດພໍພຽງເດີພີ່ນ້ອງເດີ ນີ້ຄືບ້ານນອກຄອກນາ ນີ້ຄືຖຽງພີ່ນ້ອງ ຖຽງໝູ່ດອກ ແມ່ນຖຽງຕົວເອງ ຖຽງຕົວເອງທາງພຸ້ນພີ່ນ້ອງ ນີ້ ຖຽງຕົວເອງພຸ້ນ ທາງພຸ້ນ ທາງພຸ້ນພີ່ນ້ອງ ພຸ້ນຫຼັງນັ້ນ ນີ້ຖຽງໝູ່ ຖຽງໝູ່ ຖຽງສ່ຽວ ນີ້ສ່ຽວຄືຮັກແພງເດ້ ມັນລ້ຽງເປັດລ້ຽງໄກ່ຄືກັນພີ່ນ້ອງ ເບິ່ງນີ້ແຫຼະ ຕາມທຳມະຊາດບ້ານນາພີ່ນ້ອງເອີຍ ມັນມີໜອງ ໜອງປາ ມັນປາກໍຫຼາຍເຕີບ ເຫັນບ່ອນເວຍເວຍຢູ່ ມັນມາບໍ່ພໍ ມັນຊ້ຳມັນເມືອກ່ອນນະ ມັນມາແຕ່ເຊົ້າ ຂ້າພະເຈົ້າມາສວຍ ຄາວຽກເຮືອນຊານບ້ານຊ່ອງ ຄາເກືອເປັດເກືອໄກ່ ພີ່ນ້ອງເອີຍ ນີ້ແຫຼະຄືທຳມະຊາດບ້ານນາເຮົາ ພໍຈະໄດ້ຫາຢູ່ຫາກິນຕາມທຳມະຊາດ ຊີວິດພໍພຽງ ຢູ່ຢ່າງມີຄວາມສຸກ ພີ່ນ້ອງເອີຍ ພໍໄດ້ກິນໄດ້ຢູ່ຕາມທຳມະຊາດບ້ານນາເຮົາ ຫາຢູ່ຫາກິນ ກາງຄືນກໍຫາຍິງປູຍິງປາພີ່ນ້ອງ ຍິງປູຍິງປາ ແລ້ວກໍຫາເຍືອງກົບເຍືອງຂຽດ ກໍຕາມທຳມະຊາດຫັ້ນແຫຼະພີ່ນ້ອງເອີຍ ບໍ່ຄືຢູ່ໃນກຸງເທບເດ້ພີ່ນ້ອງ ເຊົ້າມາເຮັດງານ ມື້ແລງເມືອນາ ເມືອນອນຫ້ອງ ຫ້ອງຊິເຊົ່າຫ້ອງໃຫຍ່ໄດ້ກໍບໍ່ໄດ້ພີ່ນ້ອງ ມັນແພງ ເຊົ່າຫ້ອງສ່ຳໜຶ່ງ ມີເວລານອນສ່ຳໃດ ເຮັດແຕ່ງານ ເຮັດແຕ່ວຽກຫວາ ກໍໃຊ້ຊີວິດກໍຄົນລະຢ່າງກັນ ອາດຊິໄດ້ເງິນເດືອນ ບາງຄົນຊິເຮັດລາຍມື້ລາຍວັນ ແລ້ວແຕ່ຜູ້ມັກ ຢູ່ໃສກໍເຮັດກິນຄືກັນແຫຼະພີ່ນ້ອງ ກໍຢູ່ທີ່ຄວາມຂະຫຍັນໝັ່ນພຽນຂອງບຸກຄົນນັ້ນພີ່ນ້ອງ ດີ້ນລົນຕໍ່ໄປ ອ້າວ ນີ້ແຫຼະ ຖ່າຍເບິ່ງທຳມະຊາດບ້ານນາເຮົາ ຫາປູຫາປາ ຫາກຸ້ງຫາຫອຍກິນ ຕາມທຳມະຊາດເດ້ ເຮັດຈັ່ງໃດຊັ້ນ ຕາມຢູ່ບ້ານນອກບ້ານນາ ຕອນເຂົາເຈົ້າຢູ່ກຸງເທບກະ ເຊົ້າມາກໍໄປເຮັດງານ ເລີກງານມາກໍມານອນ ຊິມີຫຍັງ ວົນວຽນກັບຊີວິດຢູ່ແດ່ພີ່ນ້ອງ ເຮັດຈັ່ງໃດຄົນເຮົາ ທຸກຄົນຕ້ອງສູ້ ຕ້ອງດີ້ນລົນເພື່ອເອົາຕົວລອດ ພີ່ນ້ອງເອີຍ ຢູ່ຕາມທຳມະຊາດບ້ານນາກໍດີຢ່າງໜຶ່ງ ຄ່າໃຊ້ຈ່າຍມັນບໍ່ຫຼາຍ ເຮົາຢາກກິນກົບກິນປາ ຢູ່ໃສກໍຢູ່ໄດ້ພີ່ນ້ອງ ຂໍເປັນຄົນຂະຫຍັນໝັ່ນພຽນ ອົດທົນ ຊື່ສັດ ສຸດຈະລິດ ບໍ່ຄົດບໍ່ໂກງໃຜ ຢູ່ໄດ້ພີ່ນ້ອງ. ພວກທີ່ທຳງານກຸງເທບກໍອົດທົນແດ່ພີ່ນ້ອງເອີຍ ເສດຖະກິດຊຸມື້ນີ້ ເງິນກໍຊິຫາຍາກແດ່ ຄ່າຄອງຊີບກໍຊິແພງແດ່ ອົດທົນເອົາແຫຼະພີ່ນ້ອງເອີຍ ເກັບກຳ ບໍ່ຫາກໍບໍ່ໄດ້ເດ້ພີ່ນ້ອງ ດູຫາດູໄດ້ ດູໄຂ້ກໍດູຕາຍພີ່ນ້ອງເອີຍ ເດີພີ່ນ້ອງເດີ ໂອ້ ງາມອີ່ຫຼີເຂົ້າເພິ່ນ. ອັນແມ່ນນາຂອງສາວຕາຍ ສາວຕາຍ ສາວລາວໃຕ້ ແລ້ວກໍບ່າວເອິກ ບ່າວລາວໃຕ້ພີ່ນ້ອງ. ເອົາ ເບິ່ງຊົມບັນຍາກາດ. ໂອ້ຍ ຕອນຜົມຢູ່ກຸງເທບ ໂອ້ຍ ເຫັນບັນຍາກາດຢ່າງນີ້ ກໍຄິດເຖິງບ້ານນີ້ ພີ່ນ້ອງເອີຍ. ເຫັນຕອນຂ້ອຍຢູ່ກຸງເທບດອກ ເຫັນບັນຍາກາດ ເບິ່ງໃນຄລິບ ເບິ່ງໃນຢູທູບ ຫຼືເບິ່ງຢູ່ໃນເພຈໝູ່ຖ່າຍເບິ່ງ ໂອ້ຍ ຄິດຮອດບ້ານຄັກເດ້ພີ່ນ້ອງ ຄິດຮອດບ້ານແບບວ່າ ຄິດຮອດໄຮ່ຮອດນາ ເພາະວ່າຢູ່ມັນມີແຕ່ປູນນີ້ເດ້ພີ່ນ້ອງ ຢູ່ຫ້ອງແຄບໆ ສີ່ຫຼ່ຽມວ່າຊັ້ນຊະ ວ່າຊິໄປຢູ່ໄປເຊົ່າແພງກໍບໍ່ໄດ້ພີ່ນ້ອງ ເພາະວ່າເຮົາໄປຫາເງິນ ອາໄສໄປເພິ່ງເພິ່ນວ່າຊັ້ນຊະ ອົດທົນຫັ້ນແຫຼະ ຄວາມລຳບາກມັນກະແຕກຕ່າງກັນໄປພີ່ນ້ອງ ຢູ່ຕາມນອກຄອນນາກະລຳບາກເປັນບາງຊ່ວງ ກຸງເທບຄືກັນ ກະລຳບາກຄົນລະຢ່າງ. ໂອ້ ປາພີ່ນ້ອງ ປາ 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 ໂອ້ ປາລົງ ລົງນີ້ ເອົາ ອົດທົນເອົາແດ່ພີ່ນ້ອງ ຊີວິດຕ້ອງສູ້. ຖ່າຍເບິ່ງບັນຍາກາດ ຈັ່ງໃດກໍກົດໄລກົດແຊໃຫ້ກັນເດີ ຄຳໝູ່ບ້ານນາ ໃນແຟນເພຈກໍຄຳໝູ່ທອງອິນພີ່ນ້ອງ. ນີ້ຄືທຳມະຊາດ ນີ້ກໍພາໄປ 9 ໂມງ 10 ໂມງນີ້ພີ່ນ້ອງ ແດດກໍກຳລັງຈັນຈໍ້ ຕາມບ້ານນອກແດດມັນກໍຊິແຮງເຕີບເດ້ພີ່ນ້ອງ. ອ້າວ ຄລິບນີ້ກໍສະເພາະສ່ຳນີ້ແຫຼະພີ່ນ້ອງປ້ອງປາຍເອີຍ ແລ້ວພໍ້ກັນຄລິບໜ້າເດີພີ່ນ້ອງເດີ. ໃຫ້ເບິ່ງບັນຍາກາດຄລິບນີ້ເດີພີ່ນ້ອງ. ເອົາ ຄຳວ່າສະຫວັດດີ ຢູ່ດີມີແຮງ ຢ່າເຈັບຢ່າຈົນ ສະບາຍດີ.